आज्ञा मुंडपोता केलाटिए गाँ रु गाँ बुलिले मो घरे चुली जले बड़ बड़िया बाबू मानक घर दुआरे मु नाच कले पैसा कि चाउल मिले से मोर खुशी संसार चले मो घर हेउछि पिपिल जयपुर रे सकाळु घर बाहर केते बेले जे घर को फेरे एक निजे भी कही पारिबिनि। हाँ आज्ञा, पुरी जिला सत्यवादी ब्लॉक महुरा पंचायत दुबईपुर ठारे रहउछन्ति एई मुंडपोता खिलामूसा जड़क। बयस आसी 45 रु 50 छुईला, तथापि मनरे साहस अच्छी, लोकों मुहरे हस फुटाइबार तांकर निशा अच्छी। आउ जिए जितेबले जहाँ चाउल बा परिवा दियंती सेथिरे खुशी हे गाँ रु गाँ बुली से एई तांक अभिनय को देखे चलती। ଆମର ବାପ ଅମ୍ମଠୁ ଜେଜେ ଅମ୍ମଠୁ ଆମର ମୁଣ୍ଡ ପୋତେଇ କଳା ବୋଲେ ଆମର ମୁଣ୍ଡ ପୋତେଇ କଳା ଆମର ଜୀବିକା ସେ ଆମର ଯେ ଆମର ଶିକାର ସାଙ୍ଗେ ଆମ ମୁଣ୍ଡ ପୋତେଇ କଳା ଆମର ଯେ କଳଫଳ କରିବୁ ମୁଣ୍ଡ ପୋତେ ନାଚିବୁ କଳଫଳ କରୁ ଯାହା ମଧ୍ୟ ଦାଣ୍ଡରେ ଯାହା ଦେବେ ତାହା ଚାଉଳ ବାଇଗଣ ଯାହା କୁଶ ଯାହା ଦେଲେ ଦାଣ୍ଡରେ ନାଚି କରିବୁ କଳ କରିବୁ ମୁଣ୍ଡ ପୋତେଇବୁ ଯାହା କୁଶ ଯାହା ଦେଲେ ତା ନେଇକି ଆମେ ପଶି ପେଲା ପିଲା ଯୋଗ ଆମେ ପଶିଲୁ। ଜେଜେ ବାପା ଅମଳରୁ ଏମିତି କଳା ପ୍ରଦର୍ଶନ କରି ଚାଲି ଆସୁଛନ୍ତି, ଦେଖିବାକୁ ସହଜ କିନ୍ତୁ କରିବାକୁ ବହୁତ କଷ୍ଟ। ଆଜିର ମୋବାଇଲ ଯୁଗରେ ସମସ୍ତେ ଭିଡିଓ ଦେଖି ମଜା ନେଉଛନ୍ତି, ହେଲେ ଆଖି ସାମ୍ନାରେ ଯେତେବେଳେ ଏହି କୌଶଳ କେହି ପ୍ରଦର୍ଶନ କରେ ସତରେ ଲୁମଟାଙ୍କୁରି ଉଠେ ଆଉ ମନ ଖୁସିରେ ଭରିଯାଏ। ସମସ୍ତେ କାମ କରୁନାହାନ୍ତି, ସମସ୍ତେ ବାହାରକୁ ଯାଇ କମ୍ପାନୀରେ କାମ କରୁଛନ୍ତି, ଆଉ ଯେଉଁମାନେ ଗାଁରେ ଅଛନ୍ତି ସେମାନେ ବିଲ କାମ କରୁଛନ୍ତି, ହେଲେ ଏସବୁ ଭିତରେ ହଜିଯାଉଛି ସେହି ପୁରୁଣା ପରମ୍ପରା ଗୁଡ଼ିକ। आउ ए परंपरा को ए केलामौसा बजाय रखिछंती। पुरी जिला सत्यवादी मनोज कुमार बारिक रिपोर्ट प्रदन टीवी।